ପିଲାମାନେ ଆମ ପାଠଶାଳା ୟୁଟ୍ୟୁବ୍ ଚ୍ୟାନେଲକୁ ପୁଣି ଥରେ ସ୍ୱାଗତ ଜଣାଉଛି। ଆଜି ଆମେ 1ରୁ 50 ପର୍ଯ୍ୟନ୍ତ ସଂଖ୍ୟା ଗଣିବା ପାଇଁ ଶିଖିବା। ତ ଆଉ ଡେରି ନକରି ଚାଲ ଭିଡ଼ିଓଟିକୁ ଆରମ୍ଭ କରିଦେବା। 1 2 3 4 5 6 7 8 9 1ରେ 0 10 1 10 1 11 1 10 2 12 1 10 3 13 1 10 4 14 1 10 5 15 1 10 6 16 1 10 7 17 1 10 8 18 1 10 9 19 2ରେ 0 20 2 10 1 21 2 10 2 22 2 10 3 23 2 10 4 24 2 10 5 25 2 10 6 26 2 10 7 27 2 10 8 28 2 10 9 29 3ରେ 0 30 3 10 1 31 3 10 2 32 3 10 3 33 3 10 4 34 3 10 5 35 3 10 6 36 3 10 7 37 3 10 8 38 3 10 9 39 4ରେ 0 40 4 10 1 41 4 10 2 42 4 10 3 43 4 10 4 44 4 10 5 45 4 10 6 46 4 10 7 47 4 10 8 48 4 10 9 49 5ରେ 0 50 ପିଲାମାନେ ଆଶା କରୁଛି ଭିଡ଼ିଓଟି ଆପଣମାନଙ୍କୁ ଭଲ ଲାଗିଥିବ। ଯଦି ଭିଡ଼ିଓଟି ଭଲ ଲାଗିଥାଏ ତ ଭିଡ଼ିଓଟିକୁ ଲାଇକ୍ କରନ୍ତୁ।
चैनल को सब्सक्राइब करंतु एवं निजर सांगसाथी मानक सहित शेयर कर दियंतु। धन्यवाद।